ܡܠܦܢܝܬܐ ܕܡܠܘܐܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܬܫܥܝܐ، ܕܪܫܐ ܕ25. ܐܕܝܘܡ ܒܬ ܫܩܠܚ ܢܝ ܬܘܩܦܐ ܕܠܦ̈ܐ. ܓܘ ܕܪܫܐ ܕܥܒܪ ܗܘܐ ܠܗ ܫܩܠ ܗܘܐ ܠܗ ܢܝ ܡܪܙܐ ܘܚܛܐ ܕܡܪܙܐ. ܐܡܝܪܢ ܡܪܙܐ ܡܢ ܡܘܕܝ ܝܠܗ ܡܛܘܪܣܐ؟ ܝܠܗ ܡܛܘܪܣܐ ܡܢ ܪܡܠܐ. ܡܘܕܝ ܝܠܗ ܐܢܣܛܘܟܣ ܡܛܘܪܣܝ ܠܗ ܪܡܠܐ؟ ܝܠܗ ܫܘܥܐ ܘܬܘܩܦܐ. ܩܨܕܝ ܐܡܝܪܢ ܬܘܩܦܐ ܕܡܘܕܝ؟ ܬܘܩܦܐ ܕܠܦ̈ܐ. ܐܢܐ ܠܦ̈ܐ ܐܝܡܢ ܕܗܘܝ ܬܘܩܦܐ ܕܝܗ ܚܝܠܢܐ، ܐܙܠܝ ܡܛܝ ܠܕܐܢܐ ܫܘܥܐ. ܐܚܢܝ ܩܕܡܝܐ ܡܪܙܐ ܠܐ ܝܗܘܐ ܡܛܘܪܣܐ ܡܢ ܪܡܠܐ، ܝܗܘܐ ܡܢ ܫܘܥܐ، ܒܣ ܐܢܐ ܫܘܥܐ ܕܐܟܝ ܡܦܪܛܚ ܠܗ، ܩܡ ܡܛܪܣܝ ܠܗ ܪܡܠܐ؟ ܒܐܘܪܚܐ ܕܬܘܩܦܐ ܕܠܦ̈ܐ. ܠܦ̈ܐ ܡܢ ܕܐܝܟܐ ܐܬܝ؟ ܐܬܝ ܡܢ ܡܝܐ. ܐܬܝ ܐܢܐ ܠܦ̈ܐ ܡܢ ܡܝܐ، ܘܐܙܠܝ ܩܝܬܝ ܒܐܢܐ ܫܘܥܐ، ܡܬܚܐ ܕܥܒܪܬܐ ܕܙܒܢܐ ܝܪܝܟ ܡܘܕܝ ܒܪ ܒܐܢܐ ܫܘܥܐ؟ ܡܦܪܛܝܚ ܠܩܛܥܐ ܙܥܘܪܐ ܘܗܠ ܐܝܓܗ ܕܦܝܫܝ ܪܡܠܐ. ܚܛܐ ܕܡܪܙܐ ܕܐܟܝ ܛܪܣ؟ ܒܥܒܕܬܐ ܕܡܓܠܝܬܐ ܘܪܓܠܬܐ ܕܐܢܐ ܠܦ̈ܐ. ܝܥܢܝ ܫܢܝܬܐ ܘܟܠܝܬܐ ܕܐܢܐ ܠܦ̈ܐ ܛܪܣܝ ܠܗ ܚܛܐ ܕܡܪܙܐ. ܡܘܕܝ ܝܠܗ ܚܛܐ ܕܡܪܙܐ؟ ܝܠܗ ܐܡܝܪܢ ܗܘ ܫܘܦܐ ܕܬܦܩ ܝܒܫܐ ܒܡܫܛܚܐ ܡܝܝܐ. ܘܐܢܐ ܠܦ̈ܐ، ܐܢܝ ܗܘܐ ܠܗ ܓܪܐ ܪܫܝܐ ܓܘ ܦܠܚܬܐ ܕܕܐܘܐ ܚܛܐ ܕܠܦܐ، ܕܐܘܐ ܚܛܐ ܕܡܪܙܐ ܘܟܘܝܢܐ. ܐܢܐ ܝܠܗ ܠܦ̈ܐ ܐܢܝ ܫܒܩܝ ܠܗ ܛܪܣܐ ܝܢܐ ܚܛܐ ܕܡܪܙܐ. ܐܙܚ ܢܝ ܬܘܩܦܐ ܕܠܦ̈ܐ. ܠܐ ܐܡܝܪܢ ܠܦ̈ܐ ܐܢܝ ܡܛܪܣܝ ܠܗ ܚܛܐ ܕܡܪܙܐ ܘܪܡܠܐ ܐܬܝ ܠܗ ܓܘ ܚܛܐ ܕܡܪܙܐ، ܒܐܘܪܚܐ ܕܬܘܩܦܐ ܕܐܢܐ ܠܦ̈ܐ. ܚܙܚ ܐܘ ܕܐܟܝ ܐܘܐ ܬܘܩܦܐ ܕܠܦ̈ܐ ܬܥܒܕ ܓܘ ܬܪܨܐ ܕܡܪܙܐ ܘܚܛܐ ܕܡܪܙܐ. ܥܕܢܐ ܕܙܝܥܝ ܦܘܚ̈ܐ ܘܪܫ ܫܛܚܐ ܕܐܘܩܝܢܘܣܐ، ܡܘܕܝ ܦܠܛ ܡܢ ܕܐܢܐ ܦܘܚ̈ܐ ܐܝܡܢ ܕܐܬܝ ܒܪܫ ܫܛܚܐ ܕܐܘܩܝܢܘܣܐ؟ ܡܛܪܣܝ ܠܗ ܠܦܦ̈ܐ، ܝܥܢܝ ܡܛܪܣܝ ܠܗ تموجات، ܦܝܫܝ ܡܫܡܗܐ ܠܦ̈ܐ، ܛܪܣܝ ܠܗ أمواج. طبعا ܐܢܐ ܠܦ̈ܐ ܥܓܪܐ ܕܝܗ ܟܠܗ ܝܕܥܚ ܚܕܕܐ. ܚܕܟܡܐ ܡܢܗ ܝܠܗ ܓܘܪܐ، ܚܕܟܡܐ ܡܢܗ ܝܠܗ ܙܥܘܪܐ. ܥܠ ܡܘܕܝ ܬܟܠ ܥܓܪܐ ܕܠܦܐ؟ ܠܬܪܝ ܡܢܕܝܢ̈ܐ. ܥܠ ܚܝܠܐ ܕܢܫܘܬܐ ܕܦܘܚܐ، ܝܥܢܝ سرعة، ܝܢ ܣܘܪܗܒܐ ܕܢܫܘܬܐ ܕܦܘܚܐ، ܘܝܘܪܟܐ ܕܡܬܚܐ ܕܢܫܘܬܐ. مثلا، ܐܝܡܢ ܕܢܫܒܝ ܦܘܚܐ، مثلا، ربع ساعة، فرق ܝܠܗ ܡܢ ܕܐܝܓܗ ܕܦܘܚܐ ܢܫܒܝ ܒܡܬܚܐ ܕܦܠܓܐ ܕܫܥܬܐ. ܟܡܐ ܕܗܘܐ ܣܘܪܗܒܐ ܕܢܫܘܬܐ ܕܝܗ ܒܘܫ ܪܒܐ ܘܡܬܚܐ ܕܢܫܘܬܐ ܕܝܗ ܒܘܫ ܪܒܐ، ܐܦ ܠܦܐ ܒܗܘܝ ܒܘܫ ܓܘܪܐ. ܒܐܡܪܐ ܡܦܪܝ ܦܘܚܐ ܬܪܨܝ ܡܢ ܥܠܥܠܐ ܟܪܘܟܝܝܐ ܩܝܛܝܐ ܘܥܠܥܠܐ ܐܣܬܘܝܐ ܩܫܝܐ، ܠܦ̈ܐ ܓܘܪ̈ܐ ܡܥܒܕܝ ܓܘ ܡܓܠܝܬܐ ܪܒܬܐ ܠܚܛܐ ܕܡܪܙܐ. ܐܚܢܝ ܐܡܝܪܐ ܝܢܐ ܐܝܡܢ ܕܐܬܝ ܦܘܚܐ ܡܛܪܣܝ ܠܗ ܠܦ̈ܐ، ܠܐ؟ ܒܣ ܐܝܡܢ ܕܐܬܝ ܐܢ ܦܘܚܐ ܕܗܘܝ ܛܪܝܣܐ ܡܢ ܡܘܕܝ؟ ܡܢ إعصار. ܐܝܡܢ ܕܐܬܝ ܐܢ ܦܘܚܐ ܕܢܫܒܝ ܪܫ ܫܛܚܐ ܕܐܘܐ ܐܘܩܝܢܘܣܐ ܕܗܘܝ ܛܪܝܣܐ ܡܢ ܥܠܥܠܐ، ܝܥܢܝ ܕܗܘܝ ܛܪܝܣܐ ܡܢ إعصار ܕܐܬܝ ܩܝܛܐ ܘܣܬܘܐ. ܐܢܐ ܠܦ̈ܐ ܕܐܟܝ ܕܗܘܝ؟ ܗܘܝ ܓܘܪ̈ܐ. ܗܘܝ ܓܘܪ̈ܐ. ܦܡܢ ܠܦ̈ܐ ܗܘܝ ܓܘܪ̈ܐ، ܥܒܕܝ ܡܓܠܝܬܐ ܪܒܐ ܓܘ ܚܛܐ ܕܡܪܙܐ. ܐܢܐ ܠܦ̈ܐ احتمال ܡܫܢܝ، احتمال ܡܫܢܝ ܪܚܩܘܝܬܐ يمكن ܐܙܠܝ ܐܡܐ ܐܠܦ̈ܐ ܕܟܝܠܘܡܬܪ̈ܐ. ܕܐܟܝ؟ ܦܠܛܐ ܕܢܫܘܬܐ ܕܥܠܥܠܐ، ܐܝܡܢ ܕܐܬܐ إعصار، ܡܢ ܕܐܢܐ ܠܦ̈ܐ ܫܒܩ ܠܗ ܐܢܐ ܠܦ̈ܐ ܕܡܫܢܝ، ܕܐܙܠܝ ܥܒܪ ܕܐܟܝ ܕܐܡܪܚ ܐܚܢܝ، مثلا ܡܢ دولة لدولة ܐܙܠܝ، مثلا ܐܝܬܠܢ ܕܐܟܝ ܕܝܗ، ܐܝܬܠܢ ܐܢ ܠܦ̈ܐ ܓܘܪ̈ܐ ܐܢ ܕܡܛܝ ܠܡܪܙܐ ܬܝܡܢܝܐ ܕܡܬܓܙܪܬܐ ܥܪܒܝܬܐ ܡܢ ܕܐܝܓܗ ܠܐܬܝܐ، ܝܠܗ ܢܫܝܒܐ ܡܢ ܐܘܣܬܪܠܝܐ. ܝܥܢܝ ܐܝܬܠܢ ܐܘܐ ܪܟܘܒܐ ܕܐܘܐ ܠܦܐ، ܐܘܐ ܝܠܗ ܓܘ ܐܡܪܝܟܐ ܓܪܒܝܬܐ، ܐܝܢܐ ܡܢ ܕܐܝܓܗ ܐܬܐ ܠܗ ܐܢܐ ܠܦ̈ܐ، ܐܬܐ ܠܗ ܡܢ ܐܘܩܝܢܘܣܐ ܪܒܐ. ܡܘܕܝ ܝܠܗ ܐܘ ܡܢܕܝ ܕܝܠܗ ܫܒܩܐ ܠܗ ܠܦ̈ܐ ܕܡܫܢܝ ܕܚܕ ܪܚܩܘܝܬܐ ܐܡܐ ܐܠܦ̈ܐ ܟܝܠܘܡܬܪ̈ܐ؟ ܘܠܐ ܐܬܝܐ ܥܠܥܠܐ، ܘܠܐ ܐܬܝܐ إعصار، ܐܢܝ ܝܠܗ ܫܒܩܐ ܕܡܫܢܝ ܠܪܚܩܘܝܬܐ ܓܘܪܐ. ܐܙܚ ܢܝ ܫܫܠܝܬܐ ܓܠܝܐ. ܐܚܢܝ ܐܡܝܪܐ ܝܢܐ ܡܘܕܝ ܝܠܗ ܗܘܝܐ ܓܘ ܕܐܘܩܝܢܘܣܐ ܝܢ ܠܫܛܚܐ ܕܡܝܐ؟ ܘܠܐ ܐܬܝܐ ܠܦ̈ܐ. ܐܢܐ ܠܦ̈ܐ ܡܢ ܕܐܝܓܗ ܝܠܗ ܐܬܝܐ؟ ܡܢ ܦܘܚܐ. ܡܘܚ ܡܪܐ ܡܫܢܝ ܪܚܩܘܝܬܐ ܓܘܪܐ. ܚܙܚ ܕܐܟܝ ܡܫܢܝ ܘܕܐܟܝ ܗܘܐ ܐܣܟܝܡܐ ܘܕܐܟܝ ܗܘܐ ܣܘܪܗܒܐ ܕܝܗ ܘܐܝܡܢ ܠܐ ܟܠܝ. ܡܘܕܝ ܝܠܗ ܐܘ ܡܢܕܝ ܫܒܩ ܠܗ ܙܝܥܐ. ܐܚܢܝ مثلا ܐܝܬܠܢ ܚܕ ܒܪܟܐ ܕܡܝܐ، مثلا ܡܝܬܚ ܢܝ ܚܕ أمانة، ܡܝܬܚ ܚܕ ܛܣܐ ܕܡܝܐ. ܐܢ ܕܪܚ ܢܝ ܚܕ ܟܐܦܐ ܓܘ ܦܠܓܐ ܕܐܘܐ ܛܣܐ ܕܡܝܐ، ܚܕܪ̈ܘܢܐ ܕܐܘܐ ܟܐܦܐ ܪܫ ܫܛܚܐ ܕܡܝܐ ܡܘܕܝ ܦܐܫ؟ ܦܐܫ دوائر ܡܢ ܡܝܐ. ܦܐܫ دوائر ܡܢ ܡܝܐ. ܐܢܐ دوائر ܩܪܝ ܠܗ ܫܡܝܗܝ ܠܦܝ̈ܐ. ܐܢܐ ܗܢ ܝܠܗ ܠܦܝ̈ܐ. ܐܦ ܠܦ̈ܐ ܕܐܟܝ ܕܐܢܐ ܠܦܝ̈ܐ ܠܐ ܓܘܓܝ ܒܓܢܗ ܠܦ̈ܐ، ܐܢ ܠܐ ܐܬܝ ܦܘܚܐ ܠܐ ܓܘܓܝ. ܝܥܢܝ أصلا ܐܢ ܠܐ ܐܬܝ ܦܘܚܐ ܠܐ ܬܪܨܝ ܠܗ ܠܦ̈ܐ. ܘܐܢܐ ܠܦ̈ܐ ܐܢ ܠܐ ܐܬܝ ܥܠܥܠܐ ܚܝܠܢܐ ܠܐ ܓܘܓܝ. ܦܐ ܘܕܐܟܝ ܡܫܢܝ ܐܢܐ ܠܦ̈ܐ؟ ܠܡܚܙܘܠܢ ܕܐܘܐ ܐܣܟܝܡܐ ܬܪܝ ܡܫܢܝ ܒܐܣܟܝܡܐ ܒܐܣܟܡܐ ܕܟܢܘܫܝܬ̈ܐ، ܩܐ ܪܫܐ ܡܫܐ ܫܠܝܬ̈ܐ ܕܠܦ̈ܐ. مثلا ܐܝܕܢ ܕܡܢܕܪܫ ܠܢ ܐܘܐ ܟܐܦܐ ܓܘ ܕܐܘܐ ܛܣܐ، ܡܘܕܝ ܝܠܗ ܒܪܝܚܐ ܚܕܪܘܢ ܕܐܘܐ ܟܐܦܐ؟ دوائر. ܝܠܗ ܕܐܟܝ ܫܫܠܬܐ، ܝܠܗ ܕܐܟܝ مجموعات مجموعات ܦܠܛܐ. ܝܥܢܝ ܠܝܬ ܚܕ ܠܦܐ ܕܐܙܠ ܒܓܢܗ. ܐܝܢܐ ܕܐܟܝ ܐܙܠ؟ ܐܙܠ ܒܐܣܟܡܐ ܕܟܢܘܫܝܬ̈ܐ. ܐܢܝ ܟܢܘܫܝܬ̈ܐ ܝܠܗ ܣܪܒ ܐܚܕܕܐ ܕܐܟܝ ܫܫܠܬܐ. ܡܕܐܟ ܦܝܫ ܫܡܝܢ؟ ܫܫܠܝܬ̈ܐ ܠܦܝ̈ܐ. ܐܢܐ ܫܫܠܝܬ̈ܐ ܠܦܝ̈ܐ ܐܝܡܢ ܕܦܝܫܝ ܪܚܩܐ، مثلا ܐܝܕܢ ܕܚܕܪܐ ܠܐܘܐ ܟܐܦܐ ܓܘ ܕܐܘܐ ܛܣܐ ܕܡܝ̈ܐ ܝܠܗ، ܡܘܕܝ ܦܐܫ ܒܐܢܐ دوائر؟ ܦܐܫ ܬܪܨܐ دوائر ܒܬܪ ܐܚܕܕܐ، ܗܠ ܐܝܓܗ ܕܐܘܐ ܟܐܦܐ ܡܛܐ ܠܥܘܡܩܐ، ܠܐ؟ ܦܪܚܩܝ، ܦܪܚܩܝ، ܦܪܚܩܝ ܐܢܐ ܫܫܠܝܬ̈ܐ ܗܠ ܐܝܓܗ ܕܩܝܬܝ ܒܓܘܕܐ ܕܐܘܐ ܛܣܐ ܘܟܠܝ. ܦܐ ܐܢܐ ܫܫܠܝܬ̈ܐ ܕܠܦܝ̈ܐ ܡܘܕܝ ܒܥܒܕܝ؟ ܒܬܪ ܡܐ ܕܪܚܩܝ ܡܢ ܡܒܘܥܝܗܝ، ܗܪ ܗܘܝ ܓܘܓܐ، ܗܪ ܗܘܝ ܓܘܓܐ، ܓܘܓܐ ܕܠܐ ܩܛܥܬܐ. ܗܪ ܗܘܝ ܓܘܓܐ، ܐܚܢܝ ܠܐ ܝܘܚ ܡܪܝ ܡܫܢܝ، مثلا ܐܘ ܬܝܡܢܐ ܕܡܘܕܝ ܓܙܪܬܐ ܥܪܒܝܬܐ ܡܢ ܕܐܝܟܐ ܐܬܐ ܗܘܐ ܠܗ، ܐܡܝܪܢ ܡܢ ܐܘܣܬܪܠܝܐ، ܗܘܝ ܓܘܓܐ. ܚܙܚ ܐܝܡܢ ܝܠܗ ܟܠܝ ܐܢܐ ܠܦ̈ܐ؟ ܐܝܡܢ ܕܡܛܝ ܠܡܝ̈ܐ ܕܗܘ ܥܘܡܩܐ ܕܝܗܝ ܒܨܘܪܐ، ܐܫܬܐ ܕܐܢܐ ܠܦ̈ܐ ܟܐ ܩܝܬܐ ܒܐܫܬܐ ܕܐܘܐ ܝܡܐ. ܝܥܢܝ ܕܐܝܐ ܕܘܟܬܐ ܕܝܠܗ ܡܝ̈ܐ ܕܝܗ ܒܨܘܪܐ. ܘܡܘܕܝ ܦܐܫ ܒܐܘܐ ܠܦܐ؟ ܙܘܥܐ ܕܝܗ ܦܐܫ ܒܨܘܪܐ. ܡܢ ܙܘܥܐ ܕܝܗ ܦܐܫ ܒܨܘܪܐ، ܡܘܕܝ ܦܐܫ؟ ܦܪܝܡܐ. ܦܪܝܡܐ ܩܪܩܦܬܐ ܕܐܢܐ ܠܦ̈ܐ ܒܡܨܥܐ ܒܘܫ ܡܣܪܗܒܐ ܘܙܝܕܐ ܪܡܘܬܐ. ܒܐܝܐ ܥܕܢܐ ܡܫܪܐ ܠܦܐ ܬܒܪܐ ܘܦܠܡܐ. مثلا ܐܢܐ ܡܝ̈ܐ ܕܚܙܝܐ ܐܬܝܐ ܠܐܟܐ، ܘܐܝܬܠܢ ܐܢܐ ܠܦ̈ܐ ܐܬܝܐ ܠܐܟܐ ܘܕܝܪܐ، ܐܢܐ ܠܦ̈ܐ ܐܬܝܐ ܠܐܟܐ ܘܕܝܪܐ. ܕܐܟܝ ܝܠܗ ܦܝܫܐ ܗܕܟܐ؟ ܐܝܡܢ ܕܝܠܗ ܡܛܝܐ ܠܗ ܕܘܟܬܐ، ܥܘܡܩܐ ܕܡܝ̈ܐ ܠܐܟܐ ܝܠܗ ܒܨܘܪܐ. ܦܐ ܐܫܬܐ ܕܐܘܐ ܠܦܐ ܘܠܐ ܩܝܬܐ ܒܐܫܬܐ ܕܐܝܐ ܕܘܟܬܐ. ܡܘܕܝ ܝܠܗ ܒܪܝܐ؟ ܐܢܐ ܠܦ̈ܐ ܘܠܐ ܙܝܕܐ ܪܡܘܬܝܗܝ. ܡܢ ܕܝܠܗ ܙܝܕܐ ܪܡܘܬܝܗܝ ܚܕ ܓܗܐ ܐܚܪܬܐ ܘܠܐ ܕܝܪܐ، ܐܝܐ ܕܝܪܬܐ ܕܝܗܝ ܝܠܗ ܬܒܪܐ ܝܢ ܦܠܡܐ. ܐܢܐ ܠܦ̈ܐ ܬܒܝܪ̈ܐ ܩܪܝ ܠܗ ܫܡܝܗܝ ܚܨܦܐ ܕܠܦܐ. ܙܐ ܡܬܚܐ ܓܠܝܐ ܡܘܕܝ ܝܠܗ؟ ܝܠܗ ܦܨܘܠܐ ܙܒܢܐ ܒܝܢ ܠܦܐ ܬܒܝܪܐ ܘܐܚܪܢܐ. ܝܥܢܝ ܐܝܐ ܕܘܟܬܐ ܡܢ ܕܐܟܐ ܠܕܐܟܐ ܐܘ ܩܪܝ ܠܗ ܫܡܐ ܕܝܗ ܡܬܚܐ ܓܠܝܐ، ܝܠܗ ܙܒܢܐ ܒܝܢ ܠܦܐ ܬܒܝܪܐ ܘܠܦܐ ܐܚܪܢܐ. ܐܙܚ ܠܠܦ̈ܐ ܛܚܘܢ̈ܐ. ܕܚܙܐ ܠܗ ܐܘܐ ܐܣܟܝܡܐ ܬܠܬܐ. ܐܚܢܝ ܐܡܝܪܢ ܡܘܕܝ ܐܝܬ ܓܘ ܡܪܙܐ؟ ܐܝܬ ܪܡܠܐ. ܐܘܐ ܪܡܠܐ ܐܡܝܪܢ ܕܐܝܟܐ ܝܠܗ ܐܬܝܐ؟ ܡܢ ܠܦ̈ܐ ܕܐܬܝ ܓܘ ܡܝ̈ܐ ܩܝܬܝ ܒܐܢܐ ܫܘܥܢ̈ܐ ܦܬܦܬܝ ܠܗ ܒܡܬܚܐ ܕܥܒܪܬܐ ܕܙܒܢܐ ܝܪܝܟܐ، ܡܫܚܠܦܝ ܦܝܫܝ ܪܡܠܐ. ܐܡܝܪܢ ܠܦ̈ܐ ܐܦ ܐܢܝ ܬܒܪܝ، ܝܥܢܝ ܕܐܟܝ ܬܒܪܝ؟ ܝܥܢܝ ܡܛܝ ܠܚܕ ܕܘܟܬܐ ܘܟܠܝ. ܐܢܝ ܐܡܝܪܢ ܡܨܝ ܡܫܢܝ ܐܢܐ ܠܦ̈ܐ ܡܐܐ ܐܠܦ̈ܐ ܟܝܠܘܡܬܪ̈ܐ، ܒܣ بالنهاية ܗܪ ܬܒܪܝ. ܡܚܙܘܝܐ ܝܠܗ ܐܘܐ ܠܦܐ ܬܒܝܪܐ. ܕܐܟܝ ܬܒܪ ܐܘܐ ܠܦܐ؟ ܐܝܬܠܗ ܒܐܘܐ ܫܘܥܐ ܓܘܪܐ ܝܢ ܒܐܘܐ ܐܝܣܪܐ ܕܝܠܗ ܓܘ ܦܠܓܐ ܕܡܝ̈ܐ. ܐܝܡܢ ܐܬܐ ܠܗ ܐܘܐ ܠܦܐ ܬܒܪܐ، ܡܘܕܝ ܝܠܗ ܒܥܒܕܐ؟ ܗܘ ܡܪܦܘܝܐ ܟܡܝܬܐ ܪܦܕܐ ܡܢ ܬܘܩܦܐ. ܗܘ ܡܪܦܘܝܐ ܟܡܝܬܐ، أصلا ܐܘܐ ܐܢ ܠܐ ܗܘܐ ܗܘܐ ܠܗ ܬܘܩܦܐ ܠܐ ܡܛܐ ܗܘܐ ܠܬܡܐ. ܒܣ ܐܝܬܠܗ ܬܘܩܦܐ، ܐܘܐ ܠܦܐ ܐܝܡܢ ܕܝܠܗ ܩܝܬܐ ܒܐܘܐ ܐܝܣܪܐ ܗܘ ܡܪܦܘܝܐ ܟܡܝܬܐ ܪܦܕܐ ܡܢ ܬܘܩܦܐ. ܡܘܕܝ ܝܠܗ ܒܥܒܕܐ ܐܘܐ ܠܦܐ، ܐܘܐ ܠܦܐ ܬܒܝܪܐ؟ ܘܠܐ ܡܨܐ ܡܦܬܦܬ ܠܗ ܐܘܐ ܫܘܥܐ ܛܡܝܡܐ. ܡܦܬܦܬ ܠܗ، ܘܐܢܐ ܦܬܬ̈ܐ ܕܫܘܥܐ ܕܡܦܬܦܬ ܠܗ ܡܪܦܐ ܠܗܘܢ ܓܘ ܕܐܘܐ ܡܝܐ، ܘܡܢ ܕܐܢܐ ܡܝܐ ܐܙܠܝ ܠܡܪܙܐ ܕܐܟܝ ܕܐܢܐ. ܚܙܝ ܕܐܟܝ ܝܠܗ ܚܫܐ ܠܡܪܙܐ. ܐܘܐ ܐܡܪܢ ܐܘܐ ܠܦܐ، ܐܝܡܢ ܕܝܠܗ ܩܝܬܐ ܒܐܘܐ ܫܘܥܐ ܝܢ ܒܐܘܐ ܐܝܣܪܐ ܡܘܕܝ ܝܠܗ ܒܥܒܕܐ؟ ܗܘ ܡܦܬܦܘܬ ܠܗ ܐܢܐ ܫܘܥܐ ܛܡܝܡܐ، ܠܐܢ ܐܝܡܢ ܕܝܠܗ ܩܝܬܐ ܒܬ ܚܙܝ ܕܐܟܝ ܝܠܗ ܪܝܡܐ. ܐܚܢܝ ܠܐ ܐܡܪܢ ܕܐܟܝ، ܐܝܡܢ ܝܠܗ ܟܠܐ ܠܦܐ. ܐܡܪܢ ܐܝܡܢ ܕܡܛܐ ܠܚܕ ܥܘܡܩܐ ܒܘܫ ܒܨܘܪܐ، ܝܥܢܝ ܡܝܐ ܕܗܘܝ ܥܘܡܩܐ ܕܝܗ ܒܘܫ ܒܨܘܪܐ، ܦܐ ܐܫܬܐ ܕܠܦܐ ܟܐ ܩܝܬܐ ܒܐܫܬܐ ܕܐܢܐ ܡܝܐ. ܘܟܐ ܬܒܪ ܠܦܐ. ܦܐ ܐܦ ܐܟܐ ܐܘܐ ܠܦܐ ܠܬܒܪܐ ܡܘܕܝ ܝܠܗ ܒܪܝܐ؟ ܐܡܪܢ ܡܬܚܐ ܬܒܪܬܐ ܕܝܗ، ܦܝܫܐ ܩܪܩܦܬܐ ܕܝܗ ܒܘܫ ܪܡܢܬܐ ܘܒܣܪ ܗܘܐ ܒܘܫ ܓܘܪܐ. ܦܐ ܐܦ ܐܟܐ ܕܚܙܝ ܐܝܡܢ ܕܝܠܗ ܬܒܪܐ ܘܠܐ ܦܝܫܐ ܩܪܩܦܬܐ ܕܐܘܐ ܠܦܐ ܒܘܫ ܓܘܪܐ. ܝܥܢܝ ܒܘܫ ܝܠܗ ܪܝܡܐ، ܒܘܫ ܝܠܗ ܪܝܡܐ ܩܪܩܦܬܐ ܕܐܘܐ ܠܦܐ. ܐܘܐ ܠܦܐ ܐܝܡܢ ܕܝܠܗ ܩܝܬܐ ܒܐܘܐ ܐܝܣܪܐ ܐܡܪܢ ܡܪܦܘܝܐ ܟܡܝܬܐ ܪܒܐ ܡܢ ܬܘܩܦܐ، ܐܘܐ ܬܘܩܦܐ ܡܘܕܝ ܝܠܗ ܒܥܒܕܐ؟ ܡܦܬܦܘܬ ܠܗ ܐܢܐ ܫܘܥܐ ܘܢܒܘܠ ܠܗ ܠܡܪܙܐ. ܘܐܝܡܢ ܕܐܢܐ ܐܘܐ ܫܘܥܐ ܗܪ ܐܝܬ ܨܠܦܐ ܓܘ ܕܝܗ، ܐܢܐ ܡܝܐ ܐܝܡܢ ܕܝܠܗ ܩܝܬܐ ܒܐܘܐ ܫܘܥܐ ܓܘܪܐ، ܡܘܕܝ ܝܠܗ ܒܥܒܕܐ؟ ܘܠܐ ܥܒܪܐ ܓܘ ܕܐܢܐ ܨܠܦܐ. ܘܠܐ ܥܒܪܐ ܓܘ ܨܠܦܐ ܕܐܢܐ ܫܘܥܐ. ܡܢ ܕܝܠܗ ܥܒܪܐ ܓܘ ܨܠܦܐ ܕܐܢܐ ܫܘܥܐ ܡܘܕܝ ܝܠܗ ܒܥܒܕܐ؟ ܘܠܐ ܡܨܝܐ ܬܒܪܬܐ ܕܫܘܥܐ ܐܝܣܪܐ ܐܢ ܕܝܠܗ ܓܘܪܐ. ܡܘܕܝ ܝܠܗ ܥܒܕܐ ܒܐܢܝ ܐܝܣܪ̈ܐ؟ ܘܝܠܗ ܬܒܪܐ ܡܢ ܫܘܥ̈ܐ ܕܝܗܝ، ܘܐܢ ܫܘܥ̈ܐ ܙܥܘܪ̈ܐ ܐܢ ܕܝܠܗ ܦܪܬܘܚ ܠܗܝ ܡܢ ܕܐܘܐ ܫܘܥܐ، ܡܘܕܝ ܝܠܗ ܥܒܕܐ؟ ܐܝܟܐ ܒܐܙܠܝ؟ ܒܐܙܠܝ ܓܘ ܡܝܐ. ܐܙܠܝ ܓܘ ܡܝܐ. ܘܡܘܕܝ ܐܚܪܢܐ ܒܪܐ ܒܝܗܝ؟ ܐܝܡܢ ܕܐܬܝ ܠܦ̈ܐ، ܡܨܝ ܐܢܝ ܠܦ̈ܐ ܢܒܠܝ ܠܗ ܐܢܝ ܫܘܥ̈ܐ ܠܡܪܙܐ. ܢܒܠܝ ܠܗ ܐܢܝ ܫܘܥ̈ܐ ܠܡܪܙܐ. ܐܦ ܐܘܟ ܒܐܡܪܐ ܪܡܠܐ ܫܪܝ ܛܥܢܝ ܠܗ ܠܦ̈ܐ ܓܠܦ̈ܐ ܘܣܠܩܝ ܘܣܩܠܝ ܫܘܥܐ ܕܡܪܙܝܐ. ܐܡܪܢ ܠܐ ܩܝܬܝ ܠܦ̈ܐ ܒܐܢܝ ܐܝܣܪ̈ܐ، ܡܨܝ ܦܪܬܚܝ ܠܗ ܫܘܥܝܗܝ، ܡܨܝ ܦܪܬܚܝ ܠܗ ܩܛܥܬܐ ܡܢܝܗܝ ܘܢܒܠܝ ܠܗ ܠܡܪܙܐ. ܘܐܦ ܐܢܝ ܨܠܦ̈ܐ ܐܢ ܕܝܠܗ ܓܘ ܕܐܢܝ ܐܝܣܪ̈ܐ، ܐܝܡܢ ܕܥܒܪܝ ܡܝ̈ܐ ܚܝܠܢ̈ܐ ܓܘܝܗܝ، ܡܘܕܝ ܥܒܕܝ؟ ܝܫܒܩܝ ܕܡܦܬܬܝ ܠܗ، ܦܠܛܝ ܦܪܕܐ ܪܡܠܝܐ ܕܩܝܩܐ، ܘܐܢܝ ܦܪܕܐ ܪܡܠܝܐ ܐܬܝ ܠܦ̈ܐ ܢܒܠܝ ܠܗ ܠܡܪܙܢܐ ܕܢܗܪܐ. ܘܒܐܡܪܐ ܐܝܟ ܦܠܛܐ ܬܒܪܬܐ ܕܫܘܥܐ ܦܝܫܝ ܩܛܥ̈ܐ ܙܥܘܪ̈ܐ ܟܢ ܒܘܫ ܙܥܘܪ̈ܐ ܗܠ ܕܦܝܫܝ ܒܫܘܠܐ ܥܡ ܪܡܠܐ. ܡܘܕܝ ܦܝܫܝ ܐܘܐ ܫܘܥܐ؟ ܡܬܠ ܕܥܒܪܬܐ ܕܙܒܢܐ ܝܪܝܟܐ، ܐܢܝ ܠܦ̈ܐ ܫܒܩܝ ܠܗ ܐܢܝ ܫܘܥ̈ܐ ܕܡܦܪܬܚܝ، ܡܦܪܬܚܝ، ܡܦܪܬܚܝ ܗܠ ܕܦܝܫܝ ܪܡܠܐ. ܡܘܕܝ؟ ܒܐܘܪܚܐ ܕܡܘܕܝ؟ ܒܐܘܪܚܐ ܕܐܢܝ ܠܦ̈ܐ. ܠܦ̈ܐ ܟܡܐ ܕܗܘܝ ܚܝܠܢ̈ܐ، ܐܦ ܟܡܐ ܕܗܘܝ ܬܘܩܦܐ ܕܠܦ̈ܐ ܚܝܠܢ̈ܐ، ܡܨܥܐ ܕܡܓܠܝܬܐ ܘܪܓܠܬܐ ܕܫܘܥܐ ܘܥܦܪܐ ܒܗܘܐ ܒܘܫ ܪܒܐ. ܐܝܬܠܢ ܡܓܠܝܬܐ ܕܠܦ̈ܐ. ܐܚܢܝ ܐܡܪܢ ܠܦ̈ܐ ܡܘܕܝ ܥܒܕܝ؟ ܡܨܝ ܫܒܩܝ ܡܦܬܦܬܝ ܫܘܥܐ. ܠܐ، ܦܬܦܬܝ ܠܗ ܫܘܥܐ، ܥܒܕܝ ܠܗ ܩܛܥܐ ܒܘܫ ܙܥܘܪܐ، ܒܘܫ ܙܥܘܪܐ ܗܠ ܕܬܪܨܝ ܠܗ ܪܡܠܐ. ܐܡܪܢ ܡܓܠܝܬܐ ܡܘܕܝ ܝܠܗ؟ ܝܠܗ ܫܘܢܝܐ ܕܦܪܕܐ ܕܥܦܪܐ، ܦܪܕܐ ܕܟܐܦܐ، ܐܘ ܥܦܪܐ، ܐܘ ܪܡܠܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܐܦ ܠܦ̈ܐ ܒܪܝ ܡܓܠܝܬܐ ܓܗ̈ܐ ܡܫܢܝ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܐܝܐ ܡܓܠܝܬܐ ܕܠܦ̈ܐ ܡܘܕܝ ܡܬܪܨܐ ܠܝ؟ ܡܬܪܨܐ ܠܝ ܫܢܬܐ ܙܢܢܝܐ. طبعا ܫܢܬܐ ܠܐ ܝܠܗ ܕܐܟܝ ܫܢܬܐ. ܐܢܐ ܝܠܗ ܫܢܬܐ، ܕܚܙܐ ܠܝ ܐܢܐ ܝܠܗ ܫܢܬܐ. ܦܡܓܠܝܬܐ ܕܠܦ̈ܐ ܫܒܩܐ ܕܬܪܨܝ ܠܝ ܫܢܬܐ ܙܢܢܝܐ ܐܝܟܐ؟ ܓܒ ܚܛܐ ܕܡܪܙܐ. ܒܣ ܩܕܡ ܬܪܨܝ ܠܝ ܐܢܐ ܫܢܬܐ ܒܐܬܚ ܓܪܘܦܝܐ ܝܡܝܐ. ܐܝܢܝ ܝܠܗ ܓܪܘܦܝܐ ܝܡܝܐ؟ ܐܢܐ ܕܝܠܗ ܚܕܪܘܢܐ ܕܐܘܐ ܢܗܪܐ. ܐܘܐ ܩܪܝ ܠܗ ܫܡܗ ܓܪܘܦܝܐ ܝܡܝܐ. ܕܐܟܝ ܬܪܨܝ ܐܢܐ ܓܪܘܦܝܐ ܝܡܝܐ؟ ܐܝܡܢ ܕܐܬܝ ܠܦ̈ܐ، ܡܘܕܝ ܒܥܒܕܝ؟ ܡܦܬܦܬܝ ܠܗ ܐܢܐ ܫܘܥܐ، ܡܦܬܦܬܝ ܠܗ ܐܢܐ ܫܘܥܐ ܘܫܒܩܝ ܠܗ ܓܢܝܬܐ ܕܝܗ ܕܦܝܫܐ ܚܪܘܦܬܐ. طبعا ܚܕܪܘܢܐ ܕܐܘܐ ܝܡܐ ܩܕܡܝܐ ܠܐ ܝܗܘܐ ܗܕܟܐ. ܩܕܡܝܐ ܠܐ ܝܗܘܐ ܗܕܟܐ، ܒܣ بما إنه ܐܬܐ ܠܗ ܠܦ̈ܐ ܘܐܟܠ ܠܗ ܡܢ ܕܐܢܐ ܫܘܥܐ، ܩܡ ܫܒܩܝ ܠܗ ܚܕܟܡܐ ܦܬܬ̈ܐ ܙܥܘܪ̈ܐ ܕܓܪܦܝ ܡܢܝܗܝ ܝܢ ܕܢܦܠܝ ܡܢܝܗܝ ܘܫܒܩܝ ܠܗ ܓܢܝܬܐ ܕܝܗ ܕܦܝܫܐ ܚܪܘܦܬܐ. ܒܬܪ ܡܐ ܕܥܒܕܝ ܠܗ ܓܢܝܬܐ ܕܝܗ ܚܪܘܦܬܐ، ܐܝܡܢ ܕܐܬܝ ܠܦ̈ܐ، ܐܝܡܢ ܕܐܬܝ ܠܦ̈ܐ، ܡܘܕܝ ܒܥܒܕܝ ܠܦ̈ܐ؟ ܒܐܙܠܝ ܓܒ ܐܫܬܐ ܕܐܢܐ ܓܪܘܦܝܐ ܝܡܝܐ. ܡܘܕܝ ܒܥܒܕܝ؟ ܡܬܪܨܝ ܠܝ ܪܒܐ ܡܢܕܝܢ̈ܐ. ܬܪܨܬܐ ܕܚܛܐ ܕܡܪܙܐ. ܐܡܪܢ ܡܓܠܝܬܐ ܕܠܦ̈ܐ. ܡܘܕܝ ܥܒܕܐ ܡܓܠܝܬܐ ܕܐܢܐ ܠܦ̈ܐ؟ ܫܒܩܐ ܬܪܨܝ ܠܝ ܓܪܘܦܝܐ ܝܡܝܐ. ܓܪܘܦܝܐ ܝܡܝܐ، ܐܡܪܢ ܡܘܕܝ ܥܒܕܝ ܐܢܐ ܠܦ̈ܐ؟ ܐܟܠܝ ܝܥܢܝ ܓܠܦܝ ܡܢ ܐܫܬܐ ܕܝܡܬܐ، ܘܫܒܩܝ ܠܗ ܓܢܝܬܐ ܕܝܗ ܒܘܫ ܬܩܝܦܐ. ܡܓܠܝܬܐ، ܐܡܪܢ ܐܝ ܡܬܪܨܐ ܫܢܬܐ ܙܢܢܝܐ ܥܠ ܡܬܚܐ ܕܚܛܐ ܕܡܪܙܐ. ܐܢܐ ܫܢܬܐ، ܐܡܪܢ ܠܦ̈ܐ ܐܢܝ ܫܒܩܝ ܬܪܨܝ ܐܢܐ ܫܢܬܐ. ܒܣ ܡܘܕܝ ܝܠܗ ܗܘ ܡܢܕܝ ܕܥܒܕ ܠܗ ܐܢܐ ܠܦ̈ܐ ܕܗܘܝ ܒܘܫ ܚܝܠܢ̈ܐ ܬܪܨܝ ܐܢܐ ܫܢܬܐ ܒܣܘܪܗܒܐ ܒܘܫ ܓܘܪܐ؟ ܥܠܥܠܐ. ܥܠܥܠܐ ܐܡܪܢ ܡܘܕܝ ܝܠܗ؟ ܐܝܡܢ ܕܐܬܝ ܐܥܨܪ. ܠܦ̈ܐ ܓܘܪ̈ܐ، ܐܝܡܢ ܝܠܗ ܦܝܫܝ ܠܦ̈ܐ ܓܘܪ̈ܐ؟ ܐܝܡܢ ܕܐܬܝ ܥܠܥܠܐ ܡܢܝܗܝ. ܐܝܡܢ ܝܠܗ ܦܝܫܝ أمواج ܒܘܫ ܚܝܠܢ̈ܐ ܒܘܫ ܓܘܪ̈ܐ؟ ܐܝܡܢ ܕܐܬܝ ܥܠܥܠܐ ܡܢܝܗܝ، ܝܥܢܝ ܐܝܡܢ ܕܐܬܝ ܥܠܥܠܐ، ܐܝܡܢ ܕܐܬܝ ܐܥܨܪ، ܐܦ أمواج ܦܝܫܝ ܒܘܫ ܓܘܪ̈ܐ، ܐܦ ܠܦ̈ܐ ܦܝܫܝ ܒܘܫ ܓܘܪ̈ܐ. ܦܡܢ ܗܘܝ ܓܘܪ̈ܐ ܡܪܒܝ ܬܘܩܦܐ ܒܘܫ ܓܘܪܐ، ܘܟܡܐ ܕܬܘܩܦܐ ܕܠܦ̈ܐ ܗܘܐ ܒܘܫ ܓܘܪܐ، ܡܘܕܝ ܒܥܒܕܝ؟ ܡܨܝ ܡܪܚܫܬܐ ܕܟܬܠܐ ܪܒܐ ܡܢ ܫܘܥܐ. ܝܥܢܝ ܐܢ ܠܦ̈ܐ ܕܬܪܨܝ ܡܢ ܥܠܥܠܐ، ܬܘܩܦܐ ܕܝܗ ܗܘܐ ܒܘܫ ܓܘܪܐ ܡܢ ܕܐܢ ܠܦ̈ܐ، ܡܢ ܕܗܘ ܬܘܩܦܐ ܕܡܪܦܐ ܠܗ ܠܦܐ ܥܝܕܝܐ. ܬܘܩܦܐ ܕܡܪܦܐ ܠܗ ܠܦܐ ܕܗܘܝ ܬܪܝܨܐ ܡܢ ܥܠܥܠܐ، ܗܘܐ ܒܘܫ ܓܘܪܐ ܡܢ ܬܘܩܦܐ ܕܡܪܦܐ ܠܗ ܠܦܐ ܥܝܕܝܐ. ܘܟܡܐ ܕܗܘܐ ܬܘܩܦܐ ܚܝܠܢܐ، ܒܗܝ ܥܕܢܐ ܒܘܫ ܡܨܝ ܡܪܚܫܝ ܟܬܠܐ ܪܒܐ ܡܢ ܫܘܥܐ. ܐܝܟ ܕܝܠܗ ܓܠܝܐ ܓܘ ܕܐܘܐ ܐܣܟܝܡܐ ܕܐܪܒܥܐ، ܐܘ ܐܣܟܡ ܕܐܪܒܥܐ، ܐܢܐ ܫܢܬܐ ܕܐܟܝ ܩܡ ܬܪܨܝ ܠܗ ܡܓܠܝܬܐ ܕܠܦ̈ܐ. ܒܣ ܫܩܠܚ ܚܕ ܡܢܗ ܚܙܚ ܕܐܟܝ ܝܠܗ ܬܪܝܨܐ. ܐܝܬܠܢ ܐܢܐ ܩܝܡܝܬܐ ܝܡܝܐ، طبعا ܩܝܡܝܬܐ ܝܡܝܐ ܡܘܕܝ ܝܠܗ؟ ܝܠܗ ܚܕ ܥܡܘܕܐ ܝܡܝܐ ܡܛܘܪܨܐ ܡܢ ܫܘܥܐ. ܐܘܐ ܫܘܥܐ ܩܕܡܝܐ ܠܐ ܝܗܘܐ ܒܓܢܗ ܕܝܠܗ، ܩܕܡܝܐ ܝܗܘܐ ܐܣܝܪܐ ܗܪ ܒܚܛܐ ܕܡܪܙܐ. ܕܐܟܝ ܦܝܫ ܠܗ ܒܓܢܗ ܕܝܠܗ؟ ܐܝܡܢ ܐܬܐ ܠܗܘܢ ܠܦ̈ܐ، ܐܝܡܢ ܐܬܐ ܠܗܘܢ ܠܦ̈ܐ ܚܝܠܢ̈ܐ ܡܘܕܝ ܥܒܕ ܠܗܘܢ؟ ܐܟܠ ܠܗܘܢ ܐܢ ܫܘܥ̈ܐ، ܝܢ ܫܒܩ ܠܗ ܐܢ ܫܘܥ̈ܐ ܕܝܠܗܘܢ ܐܟܐ ܕܡܦܬܦܬܝ، ܘܫܒܝܩܐ ܐܢ ܫܘܥ̈ܐ ܒܘܫ ܛܡܝܡ̈ܐ، ܐܢ ܕܐܝܬܠܗ ܥܘܙܝܐ ܕܪܩܘܒܠ ܡܦܬܦܬܐ. ܠܐ ܡܦܘܬܦܬ ܠܗܘܢ، ܦܬܪܨ ܠܗ ܚܕ ܥܡܘܕܐ ܡܢ ܫܘܥܐ. ܐܢܐ ܝܠܗ ܩܝܡܝܬܐ ܝܡܝܐ. ܕܐܟܝ ܬܪܨ ܠܗ ܩܝܡܝܬܐ ܝܡܝܐ؟ ܬܪܨ ܠܗ ܒܐܘܪܚܐ ܕܡܓܠܝܬܐ ܕܠܦ̈ܐ، ܐܬܐ ܠܗ ܠܦ̈ܐ، ܫܒܩ ܠܗܘܢ ܐܢ ܫܘܥ̈ܐ ܕܝܗܘܐ ܠܐܟܐ ܕܡܦܪܬܝܚܝ ܟܠܝܗܝ، ܦܝܫܝ ܠܗ ܚܕ ܫܘܥܐ ܥܡܘܕܝܐ ܛܡܝܡܐ ܐܝܬܠܗ ܥܘܙܝܐ ܓܘܪܐ ܕܪܩܘܒܠ ܡܦܬܦܬܐ. ܫܢܬܐ ܐܚܪܢܐ ܓܦܐ ܝܡܝܐ. ܕܐܟܝ ܬܪܨ ܠܗ ܐܢܐ ܓܦܐ ܝܡܝܐ؟ ܐܡܪܝܢܝ ܐܬܝ ܠܦ̈ܐ، ܐܬܝ ܠܦ̈ܐ، وخاصة ܐܝܡܢ ܕܗܘܝ ܠܦ̈ܐ ܚܝܠܢ̈ܐ ܡܘܕܝ ܒܥܒܕܝ؟ ܒܥܒܕܝ، ܫܒܩܝ ܠܗ ܐܢܐ ܫܘܥ̈ܐ ܕܝܠܗ ܠܐܟܐ ܡܦܬܦܝܬܝ، ܡܬܪܨܝ ܠܗ ܬܘܪܥܬܐ. ܝܥܢܝ ܐܝܡܢ ܕܗܘܐ ܠܗ ܚܕ ܨܠܦܐ، ܐܝܡܢ ܕܥܒܪܝ ܐܢܐ ܠܦ̈ܐ، ܗܘܝ ܡܝ̈ܐ ܕܝܗܝ ܚܝܠܢ̈ܐ، ܫܒܩܝ ܠܗ ܐܘܐ ܨܠܦܐ ܕܦܐܫ ܓܘܪܐ، ܡܦܬܦܬܝ ܫܘܥ̈ܐ ܕܝܗܝ ܗܠ ܓܗ ܕܬܪܨܝ ܠܗ ܚܕ ܬܘܪܥܬܐ ܓܘܪܬܐ. ܐܝ ܬܘܪܥܬܐ ܓܘܪܬܐ ܝܠܗ ܓܦܐ ܝܡܝܐ. ܐܝܬܠܢ ܩܫܬܬܐ ܝܡܝܐ، ܐܢܐ ܩܫܬܬܐ ܝܡܝܐ ܩܕܡܝܐ ܝܗܘܐ ܓܦܐ، ܩܕܡܝܐ ܝܗܘܐ ܓܦܐ. ܒܣ ܡܬܚܐ ܕܥܒܪܬܐ ܕܙܒܢܐ ܡܘܕܝ ܒܪܐ ܠܗ ܒܐܢ ܫܘܥ̈ܐ ܐܢ ܕܝܗܘܐ ܠܐܟܐ ܕܐܟܝ ܕܝܐ؟ ܐܬܐ ܠܗ ܐܚܪܢܐ ܠܦ̈ܐ ܚܝܠܢ̈ܐ ܪܒܐ ܩܡ ܫܒܩܝ ܠܗ ܐܢܐ ܫܘܥ̈ܐ ܟܠܗ ܕܡܦܬܦܬܝ، ܘܗܠ ܕܦܠܛܝ ܡܢ ܕܗܝ ܓܘܬܐ ܐܚܪܬܐ ܘܬܪܨܝ ܠܗ ܩܫܬܬܐ ܝܡܝܐ. طبعا ܐܢܐ ܫܢܬܐ ܕܝܠܗ ܬܪܝܨܐ ܠܚܛܐ ܕܡܪܙܐ ܠܐ ܝܠܗ ܬܪܝܨܐ ܒܚܕ ܝܘܡܐ ܬܪܝ، ܐܝܢܐ ܝܠܗ ܡܓܪܝܫܐ احتمال ܐܡܐ ܐܠܦܝ̈ܐ، ܚܕܟܡܐ ܡܢܗ ܡܬܝ ܗܘܐ، ܝܥܢܝ ܡܓܪܝܫܐ ܕܐܢ احتمال ܡܛܝ ܡܠܝܘܢ ܫܢ̈ܐ، حسب ܬܘܩܦܐ ܕܠܦ̈ܐ ܕܐܬܝ ܒܗܝ ܕܘܟܬܐ. ܐܝܬܠܢ ܫܢܬܐ ܐܚܪܢܐ ܪܫܐ ܕܝܒܫܐ. ܪܫܐ ܕܝܒܫܐ ܕܐܟܝ ܕܡܝ؟ ܕܡܝ ܠܨܒܥܐ، ܕܚܙܐ ܠܗ ܕܐܝܐ ܕܝܠܗ ܨܒܥܐ، ܐܦ ܡܕܡܘܝܐ ܠܨܒܥܐ. طبعا ܐܢܐ ܩܕܡܝܐ ܠܐ ܝܗܘܐ ܗܕܟܐ، ܩܕܡܝܐ ܝܗܘܐ ܕܐܟܝ ܫܘܥܐ ܓܘܪܐ. ܡܘܕܝ ܒܪܐ ܠܗ؟ ܐܝܡܢ ܕܐܬܐ ܠܗ ܠܦ̈ܐ ܚܝܠܢ̈ܐ ܡܘܕܝ ܥܒܕ ܠܗ ܒܐܢܐ ܫܘܥ̈ܐ ܪ̈ܟܝܟܐ؟ ܐܢ ܫܘܥ̈ܐ ܪ̈ܟܝܟܐ ܩܡ ܦܬܦܬܝ ܠܗܘܢ ܘܦܝܫ ܠܗ ܬܡܐ ܐܢ ܫܘܥ̈ܐ ܐܢ ܕܝܗܘܐ ܒܘܫ ܛܡܝܡ̈ܐ. ܦܕܐܟܝ ܡܦܘܬܦܬ ܠܗܘܢ؟ ܕܚܙܝܐ ܒܐܣܟܡܐ ܕܨܒܥܐ. ܐܝܡܢ ܕܗܘܝ ܐܢܐ ܡܕܡܝܐ ܒܐܣܟܡܐ ܕܨܒܥܐ ܚܕܪ̈ܘܢܐ ܕܚܛܐ ܕܡܪܙܐ ܩܪܝ ܠܗ ܫܡܝܗܝ ܪܫܐ ܕܝܒܫܐ. ܐܢܐ ܫܘܥ̈ܐ ܬܡܘܕܝ ܦܝܫ ܠܗ ܗܕܟܐ؟ لأن ܐܢܐ ܝܠܗ ܛܡܝܡ̈ܐ ܘܐܝܬ ܠܗ ܥܘܙܝܐ ܓܘܪܐ ܕܪܩܘܒܠ ܓܠܚܬܐ ܝܢ ܡܦܬܦܬܐ. ܚܙܚ ܐܢܝ ܡܣܛܘܝܬ̈ܐ ܠܦܝ̈ܐ ܕܩܛܥܐ. ܕܐܟܝ ܬܪܨܝ ܐܢܐ ܡܣܛܘܝܬ̈ܐ؟ ܐܝܬܠܢ ܐܡܪܢ ܠܐܫܬܐ ܕܝܡܐ ܐܝܬܠܢ ܓܪܘܦܝ ܝܡܝܐ. ܓܪܘܦܝ ܝܡܝܐ. ܡܘܕܝ ܒܪܐ؟ ܐܬܝ ܠܦ̈ܐ، ܐܬܝ ܠܦ̈ܐ ܘܐܟܠܝ ܡܢ ܕܐܢܐ ܓܪܘܦܝ ܝܡܝܐ، ܬܪܨܝ ܠܗ ܡܣܛܘܝܬ̈ܐ. ܬܪܨܝ ܠܗ ܕܐܟܝ مدرجات. ܐܢܐ ܐܝܟܐ ܗܘܝ؟ ܗܘܝ ܬܚܘܬ ܝܡܐ. ܗܘܝ ܬܚܘܬ ܝܡܐ، ܓܒ ܐܣܐ ܓܪܝܦܐ، ܘܡܢ ܕܐܢܝ ܫܘܥ̈ܐ ܬܪܝܨܐ؟ ܡܢ ܫܘܥ̈ܐ ܪ̈ܓܠܝܐ. ܡܘܕܝ، ܕܐܟܝ ܬܪܨ ܠܗ ܐܢܐ ܡܣܛܘܝܬ̈ܐ؟ ܕܚܙܐ ܠܗ حتى ܓܘ رسم ܕܐܟܝ ܝܠܗ، ܕܐܟܝ مدرجات، ܕܐܟܝ ܬܪܨ ܠܗ ܐܢܐ. ܐܝܡܢ ܕܐܬܐ ܠܗ ܠܦܐ، ܐܟܠ ܠܗ ܡܢ ܫܛܚܐ، ܐܟܠ ܠܗ ܡܢ ܫܛܚܐ ܕܐܢܐ ܓܪܘܦܝ ܝܡܝܐ، ܘܩܡ ܬܪܨ ܠܗ ܐܢܐ ܡܣܛܘܝܬ̈ܐ، ܡܢ ܕܩܪܝ ܠܗ ܡܣܛܘܝܬ̈ܐ ܠܦܝ̈ܐ ܕܩܛܥܐ. ܐܢܐ ܝܗܘܐ ܫܢܬܐ ܕܬܪܨܝ ܥܠ ܚܛܐ ܕܡܪܙܐ ܒܐܘܪܚܐ ܕܡܘܕܝ؟ ܒܐܘܪܚܐ ܕܡܓܠܝܬܐ ܕܠܦ̈ܐ. ܒܣ ܪܓܠܝܬܐ ܕܠܦ̈ܐ. ܐܡܪܢ ܡܓܠܝܬܐ ܡܘܕܝ ܝܠܗ؟ ܝܠܗ ܫܘܢܝܐ. ܪܓܠܬܐ ܡܘܕܝ ܝܠܗ؟ ܟܠܝܬܐ. ܐܡܪܢ مثلا ܠܦ̈ܐ ܗܪ ܒܪܝ ܡܓܠܝܬܐ ܓܘܗ، ܒܣ بالنهاية ܗܪ ܟܠܝ ܒܚܕ ܫܘܦܐ، ܗܪ ܬܒܪܝ، ܗܪ ܦܠܡܝ. ܐܝܐ ܟܠܝܬܐ ܕܝܗ ܩܪܝ ܠܗ ܫܡܐ ܕܝܗ ܪܓܠܬܐ. ܛܥܢܝ ܠܦ̈ܐ ܘܠܙܢܢܝܗܝ. ܐܝܡܢ ܕܐܬܝ ܠܦ̈ܐ، ܐܝܡܢ ܕܐܬܝ أمواج، ܡܘܕܝ؟ ܗܝ ܫܩܠܝ ܡܢܝܗܝ ܪܒܐ ܗܘܠܐ. وخاصة ܐܝܡܢ ܕܗܘܝ ܐܢܐ ܠܦ̈ܐ ܚܝܠܢ̈ܐ ܡܨܝ ܫܩܠܝ ܗܘܠܐ، مثلا ܫܘܥܐ ܓܘܪܐ، ܩܛܥܬܐ ܕܫܘܥܐ ܓܘܪܐ ܡܨܝ ܫܩܠܝ ܠܗ ܡܢܝܗܝ ܐܝܡܢ ܕܗܘܝ ܚܝܠܢ̈ܐ. ܒܣ ܟܐ بصورة عامة ܠܦ̈ܐ ܗܪ ܛܥܢܝ ܡܢܗ ܚܕܟܡܐ ܗܘܠܐ. ܕܐܟܝ ܡܘܕܝ؟ ܪܡܠܐ ܘܦܬܐ ܫܘܥܝܐ ܘܡܪܓܢܐ ܡܝܬܐ ܘܚܨܦܐ. ܐܢܐ ܗܘܠܐ، ܪܓܠܝ ܗܕܝ ܗܘܠܐ ܒܣܘܩܐ ܕܥܕܢܐ ܐܝܟܐ؟ ܚܛܐ ܕܡܪܙܐ. ܟܐ ܐܙܠܝ ܓܒ ܚܛܐ ܕܡܪܙܐ ܡܬܪܨܝ ܠܗ ܬܡܐ ܡܪܙܐ. ܝܥܢܝ ܡܪܙܐ ܡܢ ܡܘܕܝ ܝܠܗ ܡܬܘܪܨܐ؟ ܝܠܗ ܡܬܘܪܨܐ ܡܢ ܕܐܢܐ ܡܢܕܝܢ̈ܐ. ܡܢ ܪܡܠܐ ܘܦܬܐ ܫܘܥܝܐ ܘܡܪܓܢܐ ܡܝܬܐ ܘܚܨܦܐ. ܐܢܐ ܡܐܝܟܐ ܐܬܐ ܠܗ ܓܒ ܡܪܙܐ؟ ܠܦ̈ܐ، ܠܦ̈ܐ ܩܡ ܡܝܬܝ ܠܗ ܬܡܐ. ܠܦ̈ܐ ܩܡ ܡܝܬܝ ܠܗ ܬܡܐ ܘܡܛܪܣܝ ܠܗ ܚܛܐ ܕܡܪܙܐ. ܡܢ ܡܘܕܝ ܡܛܘܪܣܐ ܚܛܐ ܕܡܪܙܐ؟ ܡܢ ܕܐܢܐ ܡܢܕܝܢ̈ܐ، ܪܡܠܐ ܘܒܝܬ ܫܘܥ ܘܡܪܓܢܐ ܡܝܬܐ ܘܩܨܒܐ. ܐܡܝܪܢ ܐܝܢܝ ܝܠܗ ܢܘܒܠܐ ܓܘ ܚܛܐ ܕܡܪܙܐ؟ ܠܦ̈ܐ. ܠܦ̈ܐ ܝܗܘܐ ܓܘܓܐ. ܗܠ ܐܝܓܗ ܕܡܛܝ ܠܗ ܓܘ ܚܛܐ ܕܡܪܙܐ ܘܩܡ ܫܒܩܝ ܠܗ ܐܢܐ ܗܘܠܐ ܬܡܐ. ܡܢ ܕܐܝܟܐ ܩܡ ܐܬܝ ܠܗ؟ ܡܢ ܝܡܬ̈ܐ ܘܢܗܪ̈ܐ. ܐܙܚ ܠܡܪܙܐ. ܡܪܙܐ ܡܘܕܝ ܝܠܗ؟ ܝܠܗ ܝܘܠܦܢܐܝܬ، ܝܠܗ ܟܠ ܦܢܝܬܐ ܡܢ ܡܪܙܐ ܕܬܪܨܐ ܡܢ ܗܘܠܐ ܪܓܝܠܐ ܒܡܨܥܬ ܠܦ̈ܐ ܘܢܗܪ̈ܐ. ܐܡܝܪܢ ܡܪܙܐ ܡܘܕܝ ܝܠܗ؟ ܝܠܗ ܚܕܐ ܕܘܟܬܐ ܐܝܬ ܓܘܗ ܕܝܗ ܗܘܠܐ. ܐܢܐ ܗܘܠܐ ܡܢ ܕܐܝܟܐ ܝܠܗ ܐܬܝܐ؟ ܡܢ ܕܐܝܟܐ ܝܠܗ ܡܪܘܣܒܐ ܬܡܐ؟ ܪܓܠܬܐ ܩܨܕܢ ترسب، ܝܥܢܝ ܦܝܫܬܐ ܬܡܐ. ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܡܬܠ ܐܢܐ ܗܘܠܐ ܬܡܐ؟ ܠܦ̈ܐ ܘܢܗܪ̈ܐ. طبعا ܠܦ̈ܐ ܡܢ ܕܐܝܟܐ ܐܬܝ؟ ܡܢ ܢܗܪ̈ܐ. ܝܥܢܝ ܐܦ ܢܗܪ̈ܐ ܓܪܓ ܐܬܝ ܠܦ̈ܐ ܓܘܗ ܕܡܨܝ ܐܢܐ ܗܘܠܐ ܦܝܫܝ ܓܪܝܦܐ ܠܡܪܙܐ ܕܢܗܪܐ. طبعا ܟܠܗ ܡܪܙܐ ܠܐ ܝܠܗ ܕܐܟܝ ܚܕܕܐ. ܟܠܗ ܡܪܙܐ ܠܐ ܝܠܗ ܕܐܟܝ ܚܕܕܐ، ܠܐ ܡܢ ܓܘܢܐ ܘܠܐ ܡܢ ܙܩܘܪܐ. ܘܠܐ ܡܢ ܙܩܘܪܐ. ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܫܒܩܐ ܠܗ ܐܢܐ ܡܪܙܐ ܦܪܝܫܐ ܡܢ ܚܕܕܐ؟ ܗܘܠܐ ܕܝܠܗ ܛܪܝܣܐ ܡܢܝܗܝ ܐܘܐ ܚܛܐ ܕܡܪܙܐ. ܐܡܪܝܢܝ ܟܠܗ ܡܪܙܐ ܠܐ ܝܠܗ ܕܐܟܝ ܚܕܕܐ، ܠܐ ܡܢ ܓܘܢܐ ܘܠܐ ܡܢ ܙܩܘܪܐ. ܚܙܝܬ ܚܕܟܡܐ ܡܢܝܗܝ ܪܒܐ ܚܪܘܣܐ، ܚܙܝܬ ܚܕܟܡܐ ܡܢܝܗܝ ܪܒܐ ܫܥܝܥܐ. مثلا ܥܓܪܐ ܕܐܢܐ ܠܐ ܝܠܗ ܕܐܟܝ ܕܐܢܐ. ܥܓܪܐ ܕܐܢܐ ܫܘܥܐ ܠܐ ܝܠܗ ܕܐܟܝ ܕܐܢܐ ܫܘܥܐ ܕܝܠܗ ܠܐܟܐ. ܘܚܕ ܡܢܕܝ ܐܚܪܢܐ ܐܦ ܓܘܢܐ، ܓܘܢܐ ܕܟܠܗ ܠܐ ܝܠܗ ܕܐܟܝ ܚܕܕܐ. ܐܝܐ ܠܡܘܕܝ ܝܠܗ ܟܠܝܬܐ؟ ܡܒܘܥܐ ܕܗܘܠܐ ܐܢ ܩܡ ܛܪܣܝ ܠܗܝ ܐܢܐ ܡܪܙܐ. ܘܐܬܚ ܪܒܐ ܡܢ ܪܡܠܐ ܝܠܗ ܦܩܘܚܐ. ܡܘܕܝ ܝܠܗ ܗܘ ܡܢܕܝ ܕܫܒܝܩ ܠܐܢ ܪܡܠܐ ܕܝܠܗ ܓܘ ܕܐܘܐ ܚܛܐ ܕܡܪܙܐ ܓܘܢܐ ܕܝܗ ܗܘܐ ܦܩܘܚܐ؟ ܝܥܢܝ ܐܢܐ ܪܡܠܐ ܝܠܗ ܛܪܝܣܐ ܡܢ ܚܦܪܐ ܕكوارتز. ܝܠܗ ܛܪܝܣܐ ܡܢ ܚܦܪܐ ܕكوارتز. ܘأكثرية ܕܡܪܙܐ ܓܘܢܝܗܝ ܝܠܗ ܦܩܘܚܐ. ܠܐ ܟܠܝܗܝ، ܐܝܢܐ أكثرية ܕܝܗܝ ܝܠܗ ܓܘܢܝܗܝ ܦܩܘܚܐ. ܐܙܚ ܚܕܟܡܐ ܡܪ̈ܙܢܐ ܡܢ ܓܙܪܬܐ ܟܪ̈ܘܚܐ ܩܐ ܛܘܦܣܐ ܬܪܨ ܡܢ ܗܘܠܐ ܡܪܓܢܝܐ دقيق ܚܘܪ. ܓܘ ܓܙܪ̈ܝܬܐ ܟܪ̈ܘܚܝܐ، ܓܙܪ̈ܝܬܐ ܟܪ̈ܘܚܝܐ ܡܪ̈ܙܢܐ ܕܝܗ ܡܢ ܡܘܕܝ ܡܛܪܣܝ؟ ܡܢ ܡܪܓܢܐ دقيق ܚܘܪ. ܡܪܓܢܐ، ܐܝܡܢ ܕܡܝܬܝ ܡܦܪܬܝܚܝ ܐܢܐ، ܐܬܝ ܠܦ̈ܐ ܢܒܠܝ ܠܗܝ، ܫܒܩܝ ܠܗܝ ܚܕܪ̈ܘܢܐ ܕܡܪܙܐ. ܚܕܟܡܐ ܡܢܝܗܝ ܛܪܣܝ ܡܢ قطعة دقيقة ܡܢ ܚܨܒܐ ܝܡܝܐ ܬܒܝܪܐ. ܚܨܒܐ ܝܡܝܐ ܬܒܝܪܐ، ܐܝܡܢ ܕܬܒܪܝ ܐܢܐ ܐܝܣܪ̈ܐ ܓܘܪ̈ܐ ܓܘ ܕܝܡܐ ܐܝܡܢ ܦܪܬܝܚܝ، ܐܬܝ ܠܦ̈ܐ ܫܩܠܝ ܠܗܝ ܐܢܐ ܚܨܒܐ ܕܝܗ ܘܢܒܠܝ ܠܗܝ ܠܡܪܙܐ. ܚܕܟܡܐ ܡܪܙܐ ܪܡܠܝܐ ܓܘܢܐ ܕܝܗ ܝܠܗ ܟܘܡܐ. ܐܢܐ ܐܘܐ ܬܡܘܕܝ ܝܠܗ ܡܪܙܐ، ܐܘܐ ܡܪܙܐ ܓܘܢܐ ܕܝܗ ܟܘܡܐ؟ لأن ܐܝܬ ܗܘܐ ܒܪܝܐ ܒܘܠܟܢܐ، ܡܬܪ ܡܐ ܕܩܪܐ ܐܘܐ ܒܘܠܟܢܐ ܘܦܘܪܬܚ ܠܗ ܫܥܬܐ ܠܚܕܪ̈ܘܢܐ ܕܝܗ، ܒܡܨܥܬ ܡܓܠܝܬܐ ܡܫܘܢܐ ܠܗܝ ܐܢܐ ܦܪܬܘܚܐ ܕܝܠܗܝ ܦܠܝܛܐ ܡܢ ܕܐܘܐ ܒܘܠܟܢܐ، ܐܢܐ ܚܡܝܬܐ ܒܘܠܟܢܐ ܘܩܡ ܢܒܠܝ ܠܗܝ ܠܡܪܙܐ. ܡܗܕܟ ܓܘܢܐ ܕܝܗܝ ܝܠܗ ܟܘܡܐ. ܐܢܐ ܫܘܥܐ ܕܝܠܗ ܠܐܟܐ، ܐܘܐ ܪܡܠܐ ܕܝܠܗ ܠܐܟܐ ܝܠܗ ܐܬܝܐ ܡܢ ܚܡܝܬܐ ܒܘܠܟܢܐ ܕܝܠܗ ܦܠܝܛܐ ܡܢ بركان. ܚܕܟܡܐ ܦܢܝ̈ܬܐ ܙܝܕ ܓܘܗ ܥܠܥܠܐ ܝܡܝܐ ܛܪܣܝ ܡܢ ܒܣܩܐ ܘܐܝܣܪܐ. ܐܢ ܦܢܝ̈ܬܐ ܕܗܘܐ ܓܘܝܗܝ ܥܠܥܠܐ ܕܐܬܝ ܪܒܐ ܥܨܪ ܓܘܝܗܝ، ܦܐ ܐܦ ܠܦ̈ܐ ܒܬ ܗܘܝ ܚܝܠܢ̈ܐ. ܦܐ ܡܢ ܗܘܝ ܠܦ̈ܐ ܚܝܠܢ̈ܐ، ܐܘ ܡܪܙܐ ܡܢ ܡܘܕܝ ܛܪܣ؟ ܡܢ ܒܣܩܐ ܘܡܢ ܐܝܣܪܐ. ܝܥܢܝ ܗܘܝ ܥܓܪܐ ܕܐܢܐ ܪܡܠܐ ܝܢ ܕܐܢܐ ܫܥܬܐ ܕܝܠܗ ܡܪܙܐ ܗܘܝ ܓܘܪܐ، لأن ܒܣܩܐ ܘܐܝܣܪܐ ܝܠܗܝ ܓܘܪ̈ܐ. ܦܐ ܝܥܢܝ ܡܘܕܝ ܝܠܗ ܐܢ ܡܢܕܝܢ̈ܐ ܕܡܛܪܣܝ ܡܪܙܐ؟ ܐܝܬܠܢ ܚܕܟܡܐ ܓܘܢܐ ܕܝܗ ܗܘܐ ܦܩܘܚܐ، ܝܥܢܝ ܛܪܣܝ ܡܢ ܚܦܪܐ ܕكوارتز، ܘܐܡܝܪܢ، ܘܚܕܟܡܐ ܡܢܝܗܝ ܝܠܗ ܛܪܝܣܐ ܡܢ ܗܘܠܐ ܡܪܓܢܝܐ دقيق ܚܘܪܐ، ܘܚܕܟܡܐ ܡܢܝܗܝ ܝܠܗ ܛܪܝܣܐ ܡܢ ܚܨܒܐ ܝܡܝܐ ܬܒܝܪܐ، ܘܚܕܟܡܐ ܡܢܝܗܝ ܝܠܗ ܐܬܝܐ ܡܢ ܚܘܡܝܬܐ ܒܘܠܟܢܝܐ، ܘܚܕܟܡܐ ܡܢܝܗܝ ܝܠܗ ܛܪܝܣܐ ܡܢ ܒܣܩܐ ܐܝܣܪܐ. ܐܘܐ ܝܠܗ ܦܘܢܝܐ ܕܫܪܪ. ܗܘܠ ܡܪܐ ܡܢ ܐܝܟܐ ܐܬܝ ܗܘܠܐ ܕܡܪܙܐ؟ ܡܢ ܕܐܝܟܐ ܐܬܝ ܗܘܠܐ ܕܡܪܙܐ؟ ܐܬܝ، ܟܬܝܒܬܘܢ ܐܬܝ ܗܘܠܐ ܕܡܪܙܐ ܡܢ ܕܐܝܟܐ؟ ܡܢ كوارتز، ܘܡܢ ܡܪܓܢܐ دقيق ܚܘܪܐ، ܘܡܢ ܚܨܒܐ ܝܡܝܐ ܬܒܝܪܐ، ܘܡܢ ܚܡܝܬܐ ܒܘܠܟܢܝܐ، ܘܡܢ ܒܣܩܐ ܐܝܣܪܐ. ܝܥܢܝ ܒܣܩܐ ܩܨܕܝ ܟܐܦ̈ܐ، ܡܢ ܟܐܦ̈ܐ. ܐܬܚܢܝ ܪܓܠܝܬܐ ܓܘ ܡܨܥܐ ܕܝܡܐ. ܐܚܢܝ ܝܕܥܚܢܝ ܐܡܝܪܝܢܝ، ܐܬܝ ܠܦ̈ܐ. ܐܬܝ ܠܦ̈ܐ ܓܘ ܝܡܐ. ܡܘܕܝ ܥܒܕܝ ܐܢܐ ܠܦ̈ܐ؟ ܝܛܥܢܝ ܚܕܟܡܐ ܗܘܠܐ ܙܢܢܝܐ ܡܢܗ ܘܢܒܠܝ ܠܗ ܠܚܛܐ ܕܡܪܙܐ. ܠܐ، ܒܬܪ ܡܐ ܕܛܪܣ ܠܝ ܐܘܐ ܚܛܐ ܕܡܪܙܐ ܡܢ ܡܢܝܢܐ ܡܢ ܗܘܠܐ، ܕܐܟܝ ܕܐܡܝܪܝܢܝ، ܐܝܬ ܓܘ ܕܝܗ رملة، ܠܐ، ܘܐܝܬ ܓܘ ܕܝܗ ܗܘܠܙܢܢܝ̈ܐ. ܐܢ ܗܘܠܙܢܢܝ̈ܐ ܐܝܡܢ ܕܐܙܠܝ ܠܗ ܦܠܚܬܐ ܕܡܪܙܐ ܘܕܝܪܝ، ܫܩܠܝ ܠܗ ܡܢܝܗܝ ܚܕܐ ܐܚܪܬܐ ܡܪܓܥܝ ܠܗ ܓܘ ܡܝܐ. ܐܝܡܢ ܕܗܘܐ ܠܢ ܓܘ ܡܝܐ، ܕܐܟܝ ܕܐܡܪܚ ܓܘ ܦܠܓܐ ܕܝܡܐ ܐܘ ܢܗܪܐ، مثلا ܗܘܐ ܠܢ ܚܕ ܫܘܥܐ. ܐܢܐ ܪܓܠܐ ܐܬܝ ܠܗ ܡܝܬܘܝܐ ܠܗ ܠܦ̈ܐ ܡܢ ܡܪܙܐ ܡܝܬܘܝܐ ܠܗ ܓܘ ܡܝܐ، ܐܬܝ ܪܓܠܝ ܒܪܫ ܕܐܘܐ ܟܐܦܐ، ܐܬܝ ܠܗ ܓܘ ܡܪܙܐ، ܐܬܝ ܠܗ ܓܘ ܦܠܓܐ ܕܝܡܐ. ܡܬܚܐ ܕܥܒܪܬܐ ܕܙܒܢܐ، ܡܘܕܝ ܒܪܐ ܒܐܘܐ ܟܐܦܐ؟ ܝܥܢܝ ܦܝܫܝ ܟܐܦ̈ܐ ܪܫ ܚܕܕܐ، ܦܐܫ ܪܡܢܐ، ܦܐܫ ܪܡܢܐ. واحتمال ܗܘܐ ܝܐ ܐܡܐ ܚܘܬ ܡܝܐ، ܝܐ ܐܡܐ ܗܘܐ ܓܠܝܐ، ܗܘܐ ܓܠܝܐ ܬܪܝܨܐ ܡܢ ܡܘܕܝ؟ ܝܐ ܐܡܐ ܡܢ ܪܡܠܐ، ܝܐ ܐܡܐ ܡܢ ܒܣܩܐ، ܐܘ ܡܢ ܗܘܠܐ ܚܨܦܝܝ. ܬܢܝܢܐ ܚܕܐ ܓܗܐ ܐܚܪܬܐ. ܐܡܪܢ ܠܦ̈ܐ ܡܘܕܝ ܥܒܕܝ؟ ܐܝ ܙܝܦܝ ܠܗ ܡܝܐ، ܢܒܠܝ ܠܗܢ ܠܡܪܙܐ. ܢܒܠܝ ܠܗܢ ܠܡܪܙܐ. ܥܕܢܐ ܐܢܐ ܡܝܐ، ܝܥܢܝ ܡܢ ܕܐܬܝ ܠܦ̈ܐ ܚܕܐ ܓܗܐ ܐܚܪܬܐ ܐܙܠܝ ܠܡܪܙܐ ܘܕܝܪܝ، ܡܘܕܝ ܥܒܕܝ ܐܢܐ ܠܦ̈ܐ؟ ܟܐ ܫܩܠܝ ܡܢܝܗܝ ܪܒܐ ܡܢ ܕܐܢܐ ܗܘܠܐ ܡܫܢܝ ܠܗܝ. ܪܒܐ ܡܢ ܕܐܢܐ ܗܘܠܐ ܡܫܢܝ ܠܗܝ ܘܢܒܠܝ ܠܗܝ ܪܚܩܐ ܡܢ ܡܪܙܐ. ܡܘ ܒܥܒܕܝ؟ ܡܬܪܨܝ ܫܢܬܐ ܓܘ ܡܨܥܬ ܕܝܡܐ. ܬܪܨܝ ܠܗ، ܢܩܡ ܫܩܠܚ ܐܚܢܝ ܠܐ ܐܡܪܢ ܐܢܐ ܝܠܗ ܫܢܬܐ، ܐܢܐ ܝܠܗ ܫܢܬܐ. ܚܕܟܡܐ ܓܗ̈ܐ ܡܬܪܨܝ ܫܢܬܐ ܓܘ ܦܠܓܐ ܕܝܡܐ. ܕܐܟܝ؟ مثلا ܐܝܬܠܢ ܚܕ ܟܐܦܐ ܗܘܠ ܓܘ ܚܘܬܐ ܕܡܝܐ ܝܠܗ، ܐܘܐ ܪܡܠ ܐܬܝ ܠܗ ܐܬܝܐ ܡܢ ܡܪܙܐ ܘܐܢܐ ܟܐܦ̈ܐ ܘܐܢܐ ܗܘܠܐ، ܟܐ ܠܝܩܝ ܕܐܟܝ ܕܐܡܪܚ ܒܐܘܐ ܟܐܦܐ ܐܬܝ ܠܗ ܓܘ ܦܠܓܐ ܘܟܐ ܦܐܫ ܝܢܐ ܓܠܝܐ. ܝܥܢܝ ܡܕ ܦܝܫܝ ܪܫ ܚܕܕܐ ܡܘܕܝ ܦܐܫ؟ ܦܪܝܡܐ ܝܢܐ. ܦܐܫܐ ܠܝ ܫܢܬܐ ܓܘ ܦܠܓܐ ܕܝܡܐ. ܡܢ ܡܘܕܝ ܬܪܨܬ؟ ܝܐ ܐܡܐ ܡܢ ܪܡܠܐ، ܝܐ ܐܡܐ ܡܢ ܒܣܩܐ، ܝܥܢܝ ܡܢ ܟܐܦ̈ܐ، ܝܐ ܐܡܐ ܡܢ ܗܘܠܐ ܚܨܦܝܝ. ܝܐ ܐܡܐ ܡܢ ܗܘܠܐ ܚܨܦܝܝ. ܚܙܐ ܠܢ ܕܐܟܝ ܝܠܗ ܬܪܨܐ ܫܢܬܐ ܓܘ ܦܠܓܐ ܕܝܡܐ، ܝܠܗ ܐܬܝܐ ܗܘܠܐ ܡܢ ܡܪܙܐ ܕܝܡܐ، ܘܕܐܟܝ ܕܐܡܪ ܩܝܬܐ ܒܐܘܐ ܟܐܦܐ ܐܬܝ ܠܗ ܓܘ ܦܠܓܐ ܕܝܡܐ، ܩܝܬܐ ܒܕܝܗ ܗܪ ܟܦܫܐ ܟܦܫܐ ܬܡܐ، ܗܠ ܐܝܓܗ ܕܝܠܗ ܦܠܛܐ ܓܘ ܦܠܓܐ ܕܝܡܐ. ܐܘܐ ܩܪܝ ܫܡܐ ܕܫܢܬܐ ܕܡܨܥܬ ܕܝܡܐ. ܐܝܬܠܢ، ܝܐ ܐܡܐ ܗܘܐ ܡܢ ܪܡܠ، ܗܘܐ ܓܘܕܐ كامل، مثلا ܗܘܐ ܠܝ ܚܕܟܡܐ ܪܡܠܐ، ܝܢ ܟܦܫܝ ܪܡܠܐ ܒܚܕ ܕܘܟܬܐ ܟܦܫܝ ܪܫ، ܝܥܢܝ حتى ܐܢ ܠܐ ܗܘܐ ܠܝ ܟܐܦܐ ܓܘ ܦܠܓܐ ܕܝܡܐ، ܟܦܫܝ ܪܡܠܐ ܪܫ ܚܕܕܐ ܗܠ ܐܝܓܗ ܕܦܐܫ ܝܢܐ، ܝܐ ܐܡܐ ܗܘܐ ܚܘܬ ܡܝܐ ܐܢܐ ܫܢܬܐ، ܐܡܪܐ ܫܢܬܐ ܬܪܨ ܝܢܐ ܓܘ ܡܨܥܬ ܕܝܡܐ، ܝܐ ܐܡܐ ܐܘܐ ܫܢܬܐ ܗܘܐ ܚܘܬ ܡܝܐ، ܝܥܢܝ ܠܐ ܡܒܝܢ، ܝܐ ܐܡܐ ܚܕܟܡܐ ܓܗ̈ܐ ܡܕ ܦܐܫ ܪܫ ܚܕܕܐ ܦܐܫ ܓܠܝܐ. ܦܐܫ ܓܠܝܐ. ܐܙܠܚ ܐܚܢܢ ܠܠܫܢܐ ܪܓܠܝܐ ܡܪܙܝܐ. ܡܘܕܝ ܝܠܗ؟ ܠܓܘܕܐ ܪܡܠܝܐ ܓܠܝܐ ܕܦܝܫܐ ܒܚܛܐ ܕܡܪܙܐ. ܐܚܢܝ ܠܐ ܐܡܪܝܢܝ ܚܕܟܡܐ ܓܗ̈ܐ ܬܪܨ ܓܘ ܡܨܥܬ ܕܝܡܐ ܫܢܬܐ. ܐܢܐ ܫܢܬܐ ܚܕܟܡܐ ܓܗ̈ܐ ܡܝ ܦܝܫܝ ܓܘܪ̈ܐ، ܡܝ ܦܝܫܝ ܓܘܪ̈ܐ بحيث ܡܛܝ ܗܠ ܡܪܙܐ ܕܝܡܐ. ܗܠ ܡܪܙܐ ܕܝܡܐ. ܦܐ ܐܘܐ ܓܘܕܐ ܕܪܡܠܐ ܐܬܝ ܠܗ ܡܢ ܦܠܓܐ ܕܝܡܐ ܬܪܝܨܐ ܘܡܛܝܐ ܠܗܠ ܚܛܐ ܕܡܪܙܐ، ܩܪܝ ܫܡܐ ܕܝܗ ܠܫܢܐ ܪܓܠܝܐ ܡܪܙܝܐ. ܡܢ ܡܘܕܝ ܝܠܗ؟ ܝܠܗ ܓܘܕܐ ܡܢ ܪܡܠܐ ܕܦܝܫܐ ܒܚܛܐ ܕܡܪܙܐ. ܐܝܟ ܕܝܠܗ ܡܚܙܘܝܐ ܝܠܗ ܓܘ ܕܐܘܐ ܐܣܟܝܡܐ. ܓܙܪܬܐ ܦܨܘܠܬܐ ܡܘܕܝ ܝܠܗ؟ ܝܠܗ ܓܙܪܬܐ ܝܪܝܟܬܐ ܥܝܩܬܐ ܬܪܨܐ ܥܝܕܐܝܬ ܡܢ ܪܡܠܐ، ܬܪܨܐ ܒܪܩܘܒܠ ܡܪܙܐ، ܒܣܒܒ ܕܚܛܐ ܕܡܪܙܐ. ܐܝܬܠܢ ܕܐܟܝ ܕܐܝܐ ܓܙܪܬܐ ܕܚܙܝܐ ܝܠܗ، ܐܝܐ ܝܠܗ ܓܙܪܬܐ ܦܨܘܠܬܐ. ܡܘܕܝ ܝܠܗ ܦܨܠܐ؟ ܝܠܗ ܦܨܠܐ ܚܛܐ ܕܡܪܙܐ ܡܢ ܚܕܕܐ. ܝܠܗ ܓܙܪܬܐ ܥܝܩܬܐ. ܡܢ ܡܘܕܝ ܝܠܗ ܡܬܘܪܨܬܐ؟ ܡܢ ܪܡܠܐ. ܝܥܢܝ ܩܕܡܝܐ ܐܟܐ ܠܝܬ ܗܘܐ طبعا ܐܝܐ ܓܙܪܬܐ، ܐܟܐ ܟܠܗ ܝܗܘܐ ܪܡܠܐ. ܒܣ ܡܘܕܝ ܒܪܐ ܠܗ؟ ܐܝܡܢ ܕܐܬܐ ܠܗ ܠܦ̈ܐ ܡܘܕܝ ܥܒܕ ܠܗܢ؟ ܓܪܦ ܠܗܢ ܚܕܟܡܐ ܡܢ ܕܐܢܐ ܗܘܠܐ ܐܬܝ ܠܗ ܠܐܟܐ ܘܩܡ ܢܒܠܝ ܠܗܢ ܓܘ ܡܝܐ. ܡܘܕܝ ܒܪܐ ܠܗ ܠܐܟܐ؟ ܦܝܫܠܗ ܕܐܟܝ حفرة، ܦܝܫܠܗ ܕܐܟܝ ܫܩܝܬܐ، ܥܒܪܐ ܝܢ ܡܝܐ ܓܘܗ ܘܩܡ ܬܪܨܝ ܠܗ ܚܕܐ ܓܙܪܬܐ ܥܝܩܬܐ. ܐܝܐ ܓܙܪܬܐ ܦܝܫܐ ܡܫܡܗܬܐ ܓܙܪܬܐ ܦܨܘܠܬܐ، ܘܐܡܪܢ ܡܘܕܝ ܝܠܗ ܡܬܘܪܨܬܐ؟ ܡܢ ܪܡܠܐ. ܐܝܟܐ ܬܪܨܐ؟ ܬܪܨܐ ܒܪܩܘܒܠ ܡܪܙܐ ܒܣܒܒ ܕܚܛܐ ܕܡܪܙܐ. ܡܢ ܕܝܗ ܚܙܐ ܠܢ ܫܢܬܐ ܡܨܥܬ ܕܝܡܐ ܕܐܟܝ ܬܪܨܝ، ܝܠܗ ܚܕ ܓܘܕܐ ܡܢ ܪܡܠܐ. ܐܘܐ ܪܡܠܐ ܕܐܟܝ ܬܪܨ ܠܗ؟ ܬܪܨ ܠܗ ܚܘܬ ܡܝܐ ܝܢ ܦܐܫ ܓܠܝܐ، ܕܐܟܝ ܕܐܡܪܚ، ܝܥܢܝ ܝܐ ܐܡܐ ܠܐ ܡܒܝܢ ܝܐ ܐܡܐ ܒܬܪ ܥܒܪܬܐ ܕܙܒܢܐ ܡܒܝܢ، ܦܐܫ ܪܫ ܡܝܐ. ܦܐ ܐܘܐ ܓܘܕܐ ܕܪܡܠܐ ܡܢ، ܝܥܢܝ ܦܐܫ ܓܘܪܐ بحيث ܡܛܐ ܗܠ ܡܪܙܐ، ܐܘܐ ܩܪܝ ܫܡܐ ܕܝܗ ܠܫܢܐ ܪܓܠܝܐ ܡܪܙܝܐ. ܝܠܗ ܓܘܕܐ ܪܡܠܝܐ ܕܦܝܫܐ ܒܚܛܐ ܕܡܪܙܐ. ܐܡܝܪܢ ܕܐܟܝ ܬܪܨ ܠܗ؟ ܐܝܡܢ ܕܐܙܠܝ ܠܦ̈ܐ ܠܡܪܙܐ ܕܝܡܐ ܫܩܠܝ ܡܢܝܗܝ ܚܕܟܡܐ ܗܘܠܐ ܡܢ ܕܐܢܐ ܒܣܩ̈ܐ، ܡܢ ܕܐܢܐ ܡܢܕܝܢ̈ܐ ܦܘܪ̈ܬܝܩܐ ܕܐܬܝ ܠܗ ܓܘ ܚܛܐ ܕܡܪܙܐ، ܘܡܝܬܝ ܠܗ ܓܘ ܡܨܥܐ ܕܝܡܐ. ܘܡܘܕܝ ܡܬܪܨܝ ܠܗ؟ ܬܪܨܝ ܠܗ ܫܢܬܐ. ܐܙܚ ܬܢܝܬܐ ܕܣܗܡܐ. ܬܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܬܡܢ ܬܪܘܝ ܒܕܓܡܐ ܠܬܚܬ ܒܚܫܚܬܐ ܬܪܝܨܬܐ ܡܢ ܚܫܚܬܐ ܕܒܝܬܐ، ܐܝܬܠܢ ܚܛܐ ܕܡܪܙܐ ܘܡܪܙܐ. ܘܩܕܡܝܐ ܝܠܗ ܦܢܝܬܐ ܡܬܘܪܨܬܐ ܡܢ ܗܘܠܐ ܪܓܝܠܐ ܡܨܥܐ ܕܠܦ̈ܐ، ܦܘܢܝܐ ܝܠܗ ܡܪܙܐ. ܬܪܝ، ܝܠܗ ܦܢܝܬܐ ܕܬܦܩܝ ܓܘܝܗܝ ܝܒܫܐ ܒܡܫܛܚܐ ܡܝܐ، ܚܛܐ ܕܡܪܙܐ. ܫܘܐܠ ܬܠܬܐ، ܒ40 ܬܪܝܢ ܪܫܐ، ܐܝܢܝ ܡܢ ܡܐ ܕܒܐܬܝܐ ܬܪܨ ܦܠܛܐ ܪܓܠܬܐ ܕܠܦ̈ܐ؟ ܦܘܢܝܐ ܕܝܗ ܝܠܗ ܓܡܠ. ܠܫܢܐ ܪܓܠܝܐ ܡܪܙܝܐ. ܦܘܢܝܐ ܝܠܗ ܓܡܠ ܐܡܪܝܢ. ܫܘܐܠ ܕܐܪܒܥܐ، ܕܐܟܝ ܬܥܒܕܝ ܪܓܠܝܬܐ ܕܠܦ̈ܐ ܓܘ ܚܛܐ ܕܡܪܙܐ؟ ܦܘܢܝܐ ܒܗܘܐ ܣܘܓܐ ܡܐ ܕܥܒܕܝ ܪܓܠܝܬܐ ܕܠܦ̈ܐ ܡܪܙܐ ܥܠ ܪܝܚܘܬܐ ܕܚܛܐ ܕܡܪܙܐ. ܫܘܐܠ ܕܚܡܫܐ، ܫܡܢ ܕܐܟܝ ܡܫܢܐ ܪܡܠܐ ܥܠ ܡܬܚܬܐ ܕܡܪܙܐ؟ ܡܫܢܐ ܪܡܠܐ ܥܠ ܡܬܚܬܐ ܕܡܪܙܐ ܓܘ ܐܣܟܝܡܐ ܒܠܝܡܐ.